ኦሪት ዘኍልቍ ምዕራፍ 3። ወከመዝ ይእቲ ልደቶሙ ለሙሴ ወለአሮን በዕለተ ተናገሮ እግዚአብሔር ለሙሴ በደብረ ሲና። ወዝንቱ ውእቱ አስማቲሆሙ ለደቂቀ አሮን በኵሩ ናዳብ ወአብዩድ ወአልዓዛር ወኢታምር። ወዝንቱ ውእቱ አስማቲሆሙ ለደቂቀ አሮን ካህናት እለ ቅቡኣን ወእለ ፍጹማን እደዊሆሙ ከመ ይኩኑ ካህናተ። ወሞቱ ናዳብ ወአብዩድ በቅድመ እግዚአብሔር እስመ አምጽኡ እሳተ ዘእምባዕድ ቅድመ እግዚአብሔር በሐቅለ ሲና ወአልቦሙ ውሉድ። ወኮኑ አልዓዛር ወኢታምር ካህናት ምስለ አሮን አቡሆሙ። ወነበቦ እግዚአብሔር ለሙሴ ወይቤሎ ንሥኦሙ ለደቂቀ ሌዊ ወአቅሞሙ ቅድመ አሮን ካህን ወይትለአክዎ ወይዕቀቡ ሕጎ ወሕጎሙ ለደቂቀ እስራኤል በቅድመ ደብተራ ዘመርጡል ወይግበሩ ምግባራቲሃ ለደብተራ ወይዕቀቡ ንዋያ ለደብተራ መርጡል ወኵሎ ሕጎሙ ለደቂቀ እስራኤል በኵሉ ምግባራቲሃ ለደብተራ። ወታገብኦሙ ለሌዋውያን ኀበ አሮን እኁከ ወኀበ ደቂቁ ካህናት እስመ ሀብተ ተውህቡ ሊተ እሙንቱ እምደቂቀ እስራኤል። ወትሠይሞሙ ለአሮን ወለደቂቁ ላዕለ ደብተራ ዘመርጡል ወይዕቀቡ ክህነቶሙ ወኵሎ ዘምሥዋዕ ወዘውስጥ መንጦላዕት። ወእመቦ ዘገሰሰ ዘእምባዕድ ዘመድ ለይሙት። ወነበቦ እግዚአብሔር ለሙሴ ወይቤሎ ናሁ አነ ነሣእክዎሙ ለሌዋውያን እማእከሎሙ ለደቂቀ እስራኤል ህየንተ ኵሉ በኵር ዘይፈትሕ ማሕፀነ ዘእምደቂቀ እስራኤል ቤዛ ዚአሆሙ ይኩኑኒ ሌዋውያን ይቤ እግዚአብሔር። እስመ ኵሎ በኵረ ቀተልኩ በምድረ ግብፅ ኵሉ በኵር ዘእምደቂቀ እስራኤል እምሰብእ እስከ እንስሳ ሊተ ውእቱ እስመ አነ እግዚአብሔር። ወነበቦ እግዚአብሔር ለሙሴ በሐቅለ ሲና ወይቤሎ ኆልቆሙ ለደቂቀ ሌዊ በበአብያተ አበዊሆሙ ወበበሕዘቢሆሙ ኵሎ ተባዕቶሙ ዘእምአሐዱ ወርኅ ወላዕሉ። ወኆለቆሙ ሙሴ ወአሮን በቃለ እግዚአብሔር በከመ አዘዞሙ እግዚአብሔር። ወእሉ እሙንቱ ደቂቀ ሌዊ በበአስማቲሆሙ ጌድሶን ወቀዓት ወሜራሪ። ወዝንቱ ውእቱ አስማቲሆሙ ለደቂቀ ጌድሶን በበሕዘቢሆሙ ሎቤን ወሴሜይ። ወደቂቁኒ ለቀዓት በበሕዘቢሆሙ እንበረም ወይስዓር ወኬብሮን ወአዛሄል። ወደቂቁኒ ለሜራሪ በበሕዘቢሆሙ ሙሃሊ ወሃሙሲ። ዝንቱ ውእቱ ነገደ ሌዋውያን በበአብያተ አበዊሆሙ ዘጌድሶን ሕዝበ ጌድሶን ዘሎቤን ሕዝበ ሎቤን ዘሴሜይ ሕዝበ ሴሜይ። ዝንቱ ሕዝብ ዘጌድሶን። ወዘአስተፋቀዱ ኍልቆ ኵሉ ተባዕቶሙ ዘእምነ አሐዱ ወርኅ ወላዕሉ ኍላቌሆሙ 70,400። ወየኀብሩ ደቂቀ ጌድሶን ድኅረ ደብተራ መንገለ ገጸ ባሕር። ወመልአኮሙ ለቤተ አበዊሆሙ ለሕዝበ ጌድሶን ኤልሳፍ ወልደ አዳሄል። ወዘይትሐበዩ ደቂቀ ጌድሶን እምደብተራ ዘመርጡል ደብተራ ወሰቃቲሃ ወመክደና ወመንጦላዕተ ኆኅተ ደብተራ ዘመርጡል ወአልባሰ ዐጸድ ወመንጦላዕተ አንቀጽ ዘዐጸደ ደብተራ ወዘተርፈ ኵሉ ምግባራቲሃ። ወዘቀዓትኒ ሕዝበ እንበረም ወሕዝበ ይስዓር ወሕዝበ ኬብሮን ወሕዝበ አዛሄል እሉ ውእቶሙ ሕዝብ ዘቀዓት በበኍልቆ ኵሉ ተባዕቶሙ ዘእምአሐዱ ወርኅ ወላዕሉ 80,700። ወየዐቅቡ ሕጎሙ ለቅዱሳን ወየኀድሩ ሕዝቦሙ ለደቂቀ ቀዓት እምገቦሃ ለደብተራ ዘመንገለ አዜብ። ወመልአኮሙ ለቤተ አበዊሆሙ ለሕዝበ ቀዓት ኤልሳፍ ወልደ አዛሄል። ወዘይትሐበዩ እሙንቱ ታቦተ ወማእደ ወመራናተ ወምሥዋዐ ወንዋያተ ዘቅድሳት ኵሎ ዘይገብሩ ቦቱ መክድነ ወኵሎ ምግባራተ። ወመልአክ ዘዲበ መሳፍንቲሆሙ ለሌዋውያን አልዓዛር ወልደ አሮን ካህን ዘተሠይመ ይዕቀብ ሕጎሙ ለቅዱሳን። ወዘሜራሪኒ ሕዝበ ሙሐሊ ወሕዝበ ሐሙሲ እሉ እሙንቱ ሕዝበ ሜራሪ። ወኍላቌሆሙኒ በከመ አስተፋቀድዎሙ ኵሉ ተባዕቶሙ ዘእምአሐዱ ወርኅ ወላዕሉ 600። ወመልአኮሙ ለቤተ አበዊሆሙ ለሕዝበ ሜራሪ ሱራሄል ወልደ አቤክያ። ወየኀድሩ በገቦሃ ለደብተራ ዘመርጡል ለደብተራ ዘመንገለ መስዕ። ወዘይትሐበዩ ነገደ ደቂቀ ሜራሪ አርእስተ አዕማድ ዘደብተራ ወመናስግቲሆን ወአዕማዲሃ ወመከየዲሆን ወኵሎ ንዋዮን ወምግባራቲሆን ወአዕማደ ዘዐውደ ዐጸድ ወመከየዲሆን ወመታክሊሆን ወመታግሪሆን። ወእለሰ የኀድሩ ቅድመ ደብተራ ዘመርጡል መንገለ ጽባሕ ሙሴ ወአሮን ወደቂቁ ከመ ይዕቀቡ ሕገ መቅደስ ወሕጎሙ ለደቂቀ እስራኤል። ወእመቦ ዘገሰሰ እምባዕድ ዘመድ ለይሙት። ወኵሉ ኍላቌሆሙ ለሌዋውያን ዘኈለቁ ሙሴ ወአሮን በቃለ እግዚአብሔር በበሕዘቢሆሙ ኵሉ ተባዕቶሙ ዘእምአሐዱ ወርኅ ወላዕሉ 2020። ወነበቦ እግዚአብሔር ለሙሴ ወይቤሎ ኈልቅ ኵሎ በኵሮሙ ተባዕተ ለደቂቀ እስራኤል ዘእምአሐዱ ወርኅ ወላዕሉ ወአእምር ኍላቌሆሙ በበአስማቲሆሙ። ወታገብኦሙ ሊተ ለሌዋውያን ህየንተ ኵሉ በኵሮሙ ለደቂቀ እስራኤል ወእንስሳሆሙ ለሌዋውያን ህየንተ ኵሉ በኵረ እንስሳሆሙ ለደቂቀ እስራኤል። ወኈለቆሙ ሙሴ ለኵሉ በኵሮሙ ለደቂቀ እስራኤል በከመ አዘዞ እግዚአብሔር። ወኮነ ኵሉ በኵር ተባዕት በበኍልቈ አስማቲሆሙ ዘእምአሐዱ ወርኅ ወላዕሉ ኮነ ኍላቌሆሙ 22,273። ወነበቦ እግዚአብሔር ለሙሴ ወይቤሎ ንሥኦሙ ለሌዋውያን ህየንተ ኵሉ በኵሮሙ ለደቂቀ እስራኤል ወእንስሳሆሙኒ ለሌዋውያን ህየንተ ኵሉ በኵረ እንስሳሆሙ ወይኩኑኒ ሊተ ሌዋውያን እስመ አነ እግዚአብሔር። ወቤዛሆሙኒ ለእልክቱ 273 እለ ፈድፈዱ እምሌዋውያን በኵሮሙ ለደቂቀ እስራኤል ትነሥእ ለለ አሐዱ በዲድርክም ዘቅዱስ 20 አቦዲ ዘሰቅሎ። ወትሁቦሙ ወርቆ ለአሮን ወለደቂቁ ቤዛሆሙ ለእለ ፈድፈዱ እምኔሆሙ። ወነሥአ ሙሴ ውእተ ወርቀ ዘቤዛሆሙ ለእለ ፈድፈዱ እምነ ቤዛሆሙ ለሌዋውያን ዘበኵሮሙ ለደቂቀ እስራኤል። ወነሥአ ወርቀ 10,335 ሰቅሎ በሰቅል ቅዱስ። ወወሀቦሙ ሙሴ ውእተ ወርቀ ቤዛሆሙ ለእለ ፈድፈዱ ለአሮን ወለደቂቁ በቃለ እግዚአብሔር በከመ አዘዞ እግዚአብሔር ለሙሴ።